ଚାଷୀଙ୍କୁ ଧାନ କାର୍ଡ କରିଦେବେ ନା କରିଦେବେ ନାହିଁ ଏବଂ ଆଗାମୀ ଦିନରେ ଚାଷୀ ଧାନ ଚାଷ କରିବେ ନା ଧାନ ଚାଷ ଛାଡ଼ି ସେମାନେ ଜମି ଗୁଡ଼ାକୁ ବନ୍ଧକ ଦେଇ କମ୍ପାନୀ ଗୁଡ଼ାକୁ ବିକ୍ରି କରିଦେଇକରି ସେମାନେ ଦାଦନ ଯିବେ। ଯଦି ଯୋଗାଣ ବିଭାଗ, କୃଷି ବିଭାଗ ଏବଂ ଆପଣଙ୍କର ସମବାୟ ବିଭାଗ ଭିତରେ ତାଲମେଲ ରହିବ ନାହିଁ, ତାଙ୍କର ଭିତରେ ସମନ୍ୱୟ ରହିବ ନାହିଁ, କୃଷି ବିଭାଗ ସେମାନେ ଦେଖିଦିଅନ୍ତୁ, ସ୍ପଟ୍ ଇନକ୍ୱାରି କରନ୍ତୁ ଯେ ସେ ଜମି ବର୍ତ୍ତମାନ ଆଟ ଅଛି, ଡାଲି ଜାତୀୟ ଫସଲ, କପା ଜାତୀୟ ଫସଲ ହେଉଛି ନା ସେଥିରେ ଧାନ ଜାତୀୟ ଫସଲ ହେବା ପାଇଁ ଯୋଗ୍ୟ। ଆପଣ ଗୋଟିଏ ପ୍ୟାକ୍ସକୁ ଗୋଟିଏ ଆଇଡି ଦେଇଛନ୍ତି, ଚାରି ଜଣ ପାଞ୍ଚ ଜଣ ଆପଣଙ୍କର କମ୍ପ୍ୟୁଟରରେ ବସିଛନ୍ତି, କିନ୍ତୁ ଗୋଟେ ଜଣେ କରି ସାରିଲା ପରେ ଆପଣ ଲମ୍ବା ଧାଡ଼ି ରାତି 10ଟା 11ଟା ପର୍ଯ୍ୟନ୍ତ ଆପଣଙ୍କର ଚାଷୀ ଫେରୁଛନ୍ତି। ତୃତୀୟରେ ହେଲା, ଆପଣ ଦେଖନ୍ତୁ ଯେ ଯେଉଁ ପ୍ରକାର ଆପଣଙ୍କର ଯେଉଁ ସିଷ୍ଟମ ରହିଛି, ସର୍ଭର ଡାଉନ୍ ରହିଛି ଏବଂ ଯେଉଁ ଭାଗ ଚାଷୀଙ୍କର କ୍ଷେତ୍ରରେ ଯେଉଁ ଆପ୍ ଆସିବା କଥା, ଆଜି ପର୍ଯ୍ୟନ୍ତ ଆସିନି। ବହୁତ ଗୁଡ଼ିଏ ଭାଗ ଚାଷୀ ବଞ୍ଚିତ ହେବେ। ପ୍ରାଇଭେଟ ସାର ଡିଲରକୁ ଏଠି ସସ୍ପେଣ୍ଡ କରିଛି ସରକାର। ମୁଁ ପଚାରିଲି କାହିଁକି ଲାଗି ସସ୍ପେଣ୍ଡ କରିଛି, ତ ସେ କହିଲେ କି ଆଜ୍ଞା, ସେମାନେ ଯୋଉ ସାରଟା ବିକ୍ରି କରୁଛନ୍, ଏକରେ ସେ ସାର ଚାଷୀକୁ ନ ଦେଇକରି ଚାଷୀଙ୍କର କାର୍ଡ, ଆଧାର କାର୍ଡ ଯୋଉ ଲିଙ୍କେଜ କରିବା ପାଇଁ ଦିଆହେଇଛି, ସେ ଲିଙ୍କେଜର ସେଟାକୁ ଦେଖେଇକରି ଗଞ୍ଜେଇ ଚାଷ କରିବା ପାଇଁ ସାର ଦିଆ ହୋଇଛି। ଏଠି ଗଞ୍ଜେଇ ଚାଷ କରିବା ପାଇଁ ଆମେ ସାର ଦେବା କି? ଟିକେ ମତେ ଶୁଭୁ ନାହିଁ। ତ ଆମେ ଯୋଉ କାମ କରୁଛୁ ସେଟା ଠିକ କରୁଛୁ କି ଖରାପ କରୁଛୁ? ଆମ ଭବିଷ୍ୟତ, ଆମ ପିଲାମାନଙ୍କର ଭବିଷ୍ୟତକୁ ନଷ୍ଟ କରିବା ପାଇଁ ଆମେ ଦେବା କାହାକୁ? ଗଣମାଧ୍ୟମର ବନ୍ଧୁମାନଙ୍କୁ ବି ମୁଁ ଅନୁରୋଧ କରିବା ପାଇଁ ଚାହୁଁଛି, କୌଣସି ବି ଷ୍ଟୋରି ଆପଣମାନେ କଲା ପୂର୍ବରୁ ତାର ଆଉଟକମ୍ କଣ ହେବ, ଏଇଟା ଆପଣଙ୍କର ସରକାର, ଏଇଟା ଆପଣଙ୍କର ରାଜ୍ୟ। ଏଇ ରାଜ୍ୟକୁ ଆପଣ ବଦନାମ କରିବା କଥା ନୁହଁ, ବଲକି ଏ ରାଜ୍ୟ ସରକାର ସହ ଯୋଉ ସରକାର କାମ ଠିକ ହିସାବରେ କରୁଛି, ସେ ରାଜ୍ୟର ଚାଷୀମାନଙ୍କ ପାଇଁ ଆପଣ ଠିକ ହିସାବରେ ଠିଆ ହେବା ଦରକାର। ଗତ 2 ବରଷରେ ଆପଣ ବତେଇ ଦଉନ୍, ଗୋଟେ ଚାଷୀର ଆପଣ ଦେଖେଇ ପାରିଛନ୍ ଆତ୍ମହତ୍ୟା କରିଛି ବୋଲିକରି? ସାର୍ ଗଞ୍ଜେଇ ଚାଷ୍ ଲାଗି ନାଇଁ ସେ, ସାର୍ ଚାଷୀଙ୍କର୍ ଲାଗି। ଧାନ୍ ଚାଷ୍ ବୋଲିକିରି ସାର୍ ନେଇକିରି ଗଞ୍ଜେଇ ଚାଷ୍ କଲେ ବରଦାସ୍ତ କରାଯାଇ ନାଇଁ ପାରେ। ମାନ୍ୟବର ଉପମୁଖ୍ୟମନ୍ତ୍ରୀଙ୍କର ଇ ପ୍ରକାର କଥା ସେ ପହେଲା ଥର ଲାଗି ନାଇଁ କହି। ଆଗରୁ ବି ଯେତେବେଲେ ସାରର ଅଭାବକେ ନେଇକିରି ଗଣମାଧ୍ୟମ ତାଙ୍କୁ ପଚରାଇଥିଲା, ସେ ଗଞ୍ଜେଇ ଚାଷ୍ କଥାଟା କହିଥିଲେ। ତ ପ୍ରଶ୍ନ ହେଲା ଇଟା ଯେ ମାନେ ଯେନ୍ ଗଞ୍ଜେଇ ଚାଷର କଥା ଦୁଇଥର ଶୁନବାର୍କେ ମିଲଲାନ, ତ ସେ ଉପରେ କାର୍ଯ୍ୟାନୁଷ୍ଠାନ କିଏ ନେବେ? ମାନେ ଗଞ୍ଜେଇ ଚାଷ୍ ବେଆଇନ, କେନେ ହଉଛେ, କେନ୍ ମାନେ କରୁଛନ୍, କେତେ ସାର୍ ବ୍ୟବହାର କରାଯାଉଛେ ସେଥିର୍ ଲାଗି? ମାନେ ସାଧାରଣ ଲୋକ୍ ତ ଯାଇକିରି ଧରପକଡ଼ ନାଇଁ କରନ୍, କରବେ ବେଲେ ତାର୍ ବି ସମାଧାନ ସରକାରଙ୍କର ହାତେ ଏକା ଅଛି। ସରକାର ଚାହିଁଲେ କରିପାରବେ, କାର୍ଯ୍ୟାନୁଷ୍ଠାନ ନେଇପାରବେ। ବେଲେ ଇ କଥାଟା ବାର ବାର ଚର୍ଚ୍ଚାନେ ଅଛି ଯେ ମାନେ ସାରର୍ କଥା ପଡ଼ଲେ ଯେତେବେଲେ ମାନ୍ୟବର ମନ୍ତ୍ରୀ ଗଞ୍ଜେଇ ଚାଷର କଥା ଉଠଉଛନ୍, ମାନେ ପଞ୍ଜୀକରଣକେ ନେଇକିରି, ତାରପରେ ଫେର୍ ଧାନ୍ ବିକବାର୍କେ ନେଇକିରି ହେନ୍ତା ବି ଚାଷୀ ନାନାଦି ସମସ୍ୟାରେ ଅଛନ୍। ଆର୍ ତାର୍ ସାଙ୍ଗେ ଯେତେବେଲେ ଇହାଦେ ଋତୁ ଚାଷ୍, ଭରଦର୍ ଚାଷବାସ୍ କରବାର୍ ସମିଆ ସାର୍ ଦରକାର୍, ସେ ବେଲକେ ଯେତେବେଲେ ଅସୁବିଧା ହଉଛେ, ଅଭାବୀ ବିକ୍ରିର କଥା ଚାଷୀ ଅଭିଯୋଗ କରୁଛନ୍ କି ସେଟା ଉଠଉଛନ୍ ସେ ବାବଦେ, ତ ମାନେ ବହୁତ ସ୍ୱାଭାବିକ କଥା ଏ, ମାନ୍ୟବର ମନ୍ତ୍ରୀଙ୍କୁ ଏକା ପଚରା ଯିବା। ତ ସେ ଦୁଇଥର ଖଣ୍ଡେ କହିଲେନ ଗଞ୍ଜେଇ ଚାଷର କଥା। ତ ପ୍ରଶ୍ନ ହେଲା ଇଟା ଯେ ଧାନ୍ ଚାଷର ଲାଗି ସାର୍ ଆଏ, ଚାଷୀମାନଙ୍କର ହକ୍ ଆଏ, ସେଟା ଠିକ୍ କଥା। ଆର୍ ସେଥିର୍ ଲାଗି ମାନେ କିଏ ଯଦି ନେଇକିରି ଗଞ୍ଜେଇ ଚାଷ୍ କରୁଛନ୍ ବେଲେ ସେଟା ବରଦାସ୍ତ ନାଇଁ ବି କରାଯିବାର କଥା। କିନ୍ତୁ ସେ ଯେନ୍ ବରଦାସ୍ତ ନାଇଁ କରନ୍, ସେଟା କିଏ ନାଇଁ କରନ୍? ସରକାର ହିଁ ନାଇଁ କରନ୍। ଆର୍ କାର୍ଯ୍ୟାନୁଷ୍ଠାନ ବି ନେବେ ଯଦି ଗଭର୍ନମେଣ୍ଟ ନେଇ ପାରବେ। ତ ତାର୍ ଉପରେ କହିକିରି ମାନେ ମେସେଜଟେ ଦେବାର୍କେ ଚାହୁଁଛନ୍ କେଁ, ଯେନ୍ ମାନେ ସେନ୍ତା ପ୍ରକାର କାମ୍ କରୁଛନ୍, ସେମାନଙ୍କୁ ଚେତେଇ ଦେବାର୍କେ ଚାହୁଁଛନ୍ କେଁ, ନାଇଁ କର ବୋଲିକିରି, କି ଆର୍ କାଣା କାରଣ ରହିଛେ? କାରଣ ଏଟା ଥରେ ଅଧେ ନାଇଁ କହି, ଦୁଇଥର କହିଲେନ। ଆର୍ ଗଞ୍ଜେଇ ଚାଷର କଥା ହିଁ କହୁଛନ୍। ତ ସେଟା ଗୁଟେ ଆଡ଼େ, ଆର୍ ଗୁଟେ ଆଡ଼େ ଚାଷୀଙ୍କର ସମସ୍ୟା। ମାନେ ଗୁଟେ ଉତାରୁ ଗୁଟେ ସମସ୍ୟାରେ ଚାଷୀ ପଡୁଛନ୍ ଆର୍ ହଇରାଣ ହଉଛନ୍। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା, ଆପଣମାନେ ଦେଖୁଛନ୍ ପହରା। ତାଙ୍କର ପଲିସି ତ ଫେଲ୍ ହେ। ଦେଖୁନ୍, ସେମାନେ ଧାନ ଘିନିକରି ଚାଉଲ ବନେଇକରି ଚାଉଲ କେନକେ ସପ୍ଲାଏ କରବେ, ସେଟା ତ ତାଙ୍କର ନିଜର ପଲିସି ଭୁଲ ହେ। କେହିନି ଆପଣଙ୍କର ମାଧ୍ୟମରେ ଆମେ ଡାଇରେକ୍ଟ କହୁଛୁଁ ଯେ କେହିନି ଏମଏଲଏ, ଏମପି ନା ପଟବା। ସେଥିର୍ ହରଜାନା ଆମର ବରଗଡ଼ ଜିଲ୍ଲା ଇ ଦେବୋତ୍ତର ଜମି ଚାଷ କରୁଥିବାର ଆମର ଇ ପୂଜକ ମାନେ ପାଇବେ କେଁ? ସେମାନେ ତ ତାକର ଭିତରେ ନାଇଁ ପଟବାର, ଘିଚା ଟନା ହଉଛନ୍। ତ ଆମେ ସେଥିର୍ ଲାଗି ଦାୟୀ ହଉଁ କେଁ? ତାପରେ ତାକର ପଲିସି ଫେଲ୍ ହେ, ତାକର ବିଜେପି ସରକାରର ପଲିସି ଫେଲ୍ ହେ। ଆଉ ଆମର ଜିଲ୍ଲା ପ୍ରଶାସନ ବରଗଡ଼ ଡିଷ୍ଟ୍ରିକ୍ଟ ଆମର ଓଡ଼ିଶା ସରକାରର ଅଧୀନରେ ହେ କି ଓଡ଼ିଶା ସରକାରର ବାହାରେ ହେ? ସେମାନେ ଆମକୁ ଚିଠି କାଁ ହେଲେ ନାଇଁ ଦେଖାବାର? ଯେତ୍କି ବେଲେ ଦେବୋତ୍ତର ଜମିନ ବଲାଙ୍ଗୀର ଜିଲ୍ଲାରେ ରେଜିଷ୍ଟ୍ରେସନ ହେଲାନ, ସମ୍ବଲପୁରରେ ରେଜିଷ୍ଟ୍ରେସନ ହେଲାନ, ଝାରସୁଗୁଡ଼ାରେ ରେଜିଷ୍ଟ୍ରେସନ ହେଲାନ, ସୋନପୁରରେ ରେଜିଷ୍ଟ୍ରେସନ ହେଲାନ, ବରଗଡ଼ ଜିଲ୍ଲାରେ କାଁ ହେଲେ ରେଜିଷ୍ଟ୍ରେସନ ନାଇଁ ହେବାର? କେନ୍ ଚିଠି ମାଧ୍ୟମରେ ସରକାରର ସେମାନେ କଲେକ୍ଟର, ବରଗଡ଼ ପ୍ରଶାସନ ଦେବୋତ୍ତର ଜମିନକେ ରେଜିଷ୍ଟ୍ରେସନ କରବାର୍ ଲାଗି ମନା କରୁଛେ? ଚିଠିଟା ଆମକୁ କାଁ ହେଲେ ନାଇଁ ଦେଖାବାର? ଆଉ ସେଥିର୍ଲାଗି ଏତ୍କି ହଇରାଣ ହେବାର୍ କେ ପଡୁଛେ। ଦେଖୁନ୍, ମାନେ ଆପଣଙ୍କ ମାଧ୍ୟମରେ ଗୁଟେ ଜିନିଷଟେ କହେମି ଯେ ଆମେ ବିଜେପି ସରକାରକେ ହିନ୍ଦୁ ବିରୋଧୀ ସରକାର ବୋଲିକରି କହୁଛୁଁ, କହେବାର୍ କେ ପଡୁଛେ। ମାନେ କେହିନି ଜିନିଷ ନାଇଁ ପାଇଲେ ଯେ ଦେବୋତ୍ତର ଜମିକେ ହାତ ମାରୁଛନ୍, କାଁ ହେଲେ ହାତ ମାରୁଛନ୍? ଯଦି ପୂଜାରୀ ମାନେ ଚାଷବାସ ଟିକେ ନାଇଁ କରବେ, ତାକର ପେଟ୍ କେନ୍ତା କରି ପୁଷବେ, କେନ୍ତା କରି ପୂଜା ପାଠ କରବେ? ଭଗବାନକୁ ମାନେ ଭୁକେ ରଖବାର ବ୍ୟବସ୍ଥା କରୁଛନ୍ କେଁ? କି ଆଗାମୀ ଦିନରେ ଦେବୋତ୍ତର ଜମିନକେ ପୂଜାରୀ ମାନଙ୍କର ହାତୁ ଛଡ଼େଇ ନେଇକରି ଆଦାନୀକେ ଗିଫ୍ଟ ଦେଇଦେବାର ଗୁଟେ ଯୋଜନା ଏମାନେ ପ୍ରସ୍ତୁତ କଲେନ କେଁ? ଜମିନକେ ରେଜିଷ୍ଟ୍ରେସନ ହିଁ ନାଇଁ କରବାର, ପଞ୍ଜୀକରଣ ହିଁ ନାଇଁ କରବାର। ଆମେ କାଣା ସରକାରର ପାପ କରିଛୁ, କାଣା କରିଛୁ? ସବୁ ଜାଗାନ ଖାଲି ଆଡ୍ ଜମି ସବୁ ଜାଗାନ ରେଜିଷ୍ଟ୍ରେସନ ହଉଛେ, ଆମର ଖାଲି ଝାରବନ୍ଦ ବ୍ଲକର ଝାରବନ୍ଦ ପେକ୍ସରେ ନାଇଁ ହେବାର। ଆମର ଯେନ୍ ଆଡ୍ ଜମିନକେ ଇମାନେ ଯେନ୍ ବନ୍ଦ କରି ଦେଇଛନ୍, ଆମର ଝାରବନ୍ଦ ବ୍ଲକର ସବୁ ପେକ୍ସକେ ଇ ଆମର ଆଡ୍ ଜମିନ ସବୁ ଇଟା ମାନେ ପଞ୍ଜୀକରଣ କରାଯାଉ, ନାଇଲେ ଆମେ ସବୁ ତହସିଲ ଅଫିସ ଯେତ୍କି ଅଛେ ସବୁ ଜାଗାକେ ତାଲା ଦେଇକରି ବନ୍ଦ କରିଦେମା। ବହୁତ ସଂଖ୍ୟାରେ ଚାଷୀମାନେ ମୋର୍ ନିକେ ଆଇଛନ୍ ଭେଟବାର୍ ଲାଗି ଏବଂ ଯେନ୍ ଚାଷୀ ଧାନ ବିକବାର୍ ଲାଗି ଯେନ୍ ରେଜିଷ୍ଟ୍ରେସନର ପ୍ରୋସେସ୍ ଅଛେ, ଲମ୍ବା ସମୟ ଧରିକିରି କେଭେ ଅସୁବିଧା ନାଇଁ ହଉଥେ। ଯେନ୍ ମାନେ ଦେବୋତ୍ତରର ଜମି, ମହାପ୍ରଭୁଙ୍କର ଜମି କମଉଛନ୍, ସେମାନେ ଧାନ ବିକୁଛନ୍ ମଣ୍ଡିରେ, ରେଜିଷ୍ଟ୍ରେସନ ହଉଛେ। ଏବେ ଗୁଟେ ନୂଆ ନିୟମ ହଠାତ୍ ମାନେ ବାହାର କଲେ, କେନୁ ବାହାର କଲେ ମୁଇଁ ବି ନାଇଁ ଜାନି। ସରକାର ତ ଅନୁମତି ନାଇଁ ଦେଇ, ଜିଲ୍ଲା ପ୍ରଶାସନ କେନ୍ତାକରି ବାହାର କଲା ମୁଇଁ ଜାନି ନାଇଁ ପାରଲି ଯେ ସେଥିରେ ଏଣ୍ଡୋମେଣ୍ଟର ଜାଗା ଧାନ ବିକି ନାଇଁ ପାରନ୍, ଏନ୍ତା ଗୁଟେ ଜଟିଲତା ତିଆରି କରିଛନ୍। ଏବେ ମୁଇଁ ଜିଲ୍ଲାପାଳଙ୍କର ସାଙ୍ଗେ କଥାବାର୍ତ୍ତା ହେଲି, ଡିଆରସିଏସ୍ ସାଙ୍ଗେ କଥାବାର୍ତ୍ତା ହେଲି। କଥାବାର୍ତ୍ତା ହେଲା ପରେ ସେମାନେ କହିଲେ, ନାଇଁ ସାର୍, ଆମେ ଅନୁମତି ଦେଇଦେଲୁ। ମଝିରେ ଗୁଟେ ଡିସ୍ପ୍ୟୁଟ୍ ଥିଲା। ଡିଆରସିଏସ୍ କେ କହିଲି, କିଛି ସୋସାଇଟି ଯେନ୍ ମାନେ ରେଜିଷ୍ଟ୍ରେସନ ନାଇଁ କରୁ ବୋଲି କହୁଛନ୍। ଡିଆରସିଏସ୍ କହିଲେ, ଆଜ୍ଞା, କେନ୍ସି ସୋସାଇଟି ମନା କରି ନାଇଁ ପାରେ, କହୁନ୍ ଯେନ୍ ଯେନ୍ ସୋସାଇଟି ମନା କରୁଛନ୍, ମୁଇଁ କହେମି ବୋଲି। ଏବେ କହିଛେ, ମୁଇଁ ଆଶା କରୁଛେ ଇ ବିବାଦଟା ସମାଧାନ ହେବା। ଆଉ ଚାଷୀ ଯେନ୍ ମାନେ ଧାନ ବିକୁଛନ୍ ମହାପ୍ରଭୁ ଜମି କମେଇକରି, ବରଷ ବରଷ ଧରିକିରି ସେମାନେ ବିକି ଆଉଛନ୍। ଆଉ ସରକାର ଚାହୁଁଛେ ଧାନ କିଣବାର୍ ଲାଗି। କିଛି ଅଧିକାରୀ ମାନେ ଯେନ୍ ମାନେ ଅଛନ୍, ଯେନ୍ ମାନେ ଡିଷ୍ଟର୍ବାନ୍ସ କ୍ରିଏଟ୍ କରୁଛନ୍ ସରକାରକେ ବଦନାମ କରବାର୍ ଲାଗି, ଏବଂ ମୁଁ ନିଶ୍ଚିତ ରୂପେ କହେମି ଜିଲ୍ଲା ପ୍ରଶାସନ ତତ୍ପର ହେବା। ଯେତ୍କି ଧାନ ଚାଷୀ ଧାନ କରିଛେ ଏଣ୍ଡୋମେଣ୍ଟରେ, ମହାପ୍ରଭୁ ଜମିରେ, ଯେନ୍ଟା ମହାପ୍ରଭୁକେ ଚଲବାର୍ ଲାଗି, ଇଏ କରବାର୍ ଲାଗି, ସବୁ ଧାନ ରେଜିଷ୍ଟ୍ରେସନ ହେବା, ବିକ୍ରି ହେବା। ଚାଷୀଙ୍କୁ ମାନେ ଏକା ସାଙ୍ଗେ ତିନିଟା ଚାରିଟା ଚିନ୍ତା ମାନେ ଘାରୁଛେ ଦିନ କି ରାତ କି। ପହେଲା ଚାଷ୍ କରବେ, ଚାଷ୍ ଠିକ୍ ସେ ହେବା କି ନାଇଁ, ସେଟା ଗୁଟେ ଟେନସନ୍ ମୂଲ୍ କଲା ଦିନୁ ଏକା ଚାଷୀର୍ ମୁଡ଼େ ଥିସି। ତାରପରେ ଚାଷ୍ ଭଲ୍ ହେଲେ ଧାନ୍ କେନ୍ ହିସାବେ ବିକବେ, କାରଣ ଗଲା 2 ବର୍ଷ ହେଲା ଯାହା ଦେଖୁଛନ୍, 3100 ବୋଲିକିରି ତ କହୁଛନ୍, ସରକାରଙ୍କର ଯେନ୍ଟା କଥା ଅଛେ ଯେ ଚାଷୀ ବଡ଼ା ଖୁସ୍ ଅଛନ୍, କିନ୍ତୁ କେନ୍ ରକମର୍ ଖୁସ୍ ଅଛନ୍, ସାରା ରାଜ୍ୟରୁ ଚିତ୍ର ମାନେ ଫି ଦିନ କିଛି ନା କିଛି ଆସୁଛେ। ତ ଧାନ୍ କେନ୍ତାକିରି ବିକବେ ସେ ଟେନସନ୍, ଇହାଦେ ପଞ୍ଜୀକରଣକେ ନେଇକିରି ଟେନସନ୍ ଯେ ସେଟା ଠିକ୍ ସେ ନାଇଁ ହେବାର୍ ବୋଲି ଚାଷୀ ବାର ବାର କଥା ଉଠଉଛନ୍। ତାରପରେ ଫେର୍ ଏଗ୍ରିଷ୍ଟାକ୍‌କେ ନେଇକିରି ଗଲା କିଛି ଦିନ ତଲେ ବିବାଦ ହେଲା, ଚାଷୀଙ୍କୁ ଗୁଟେ ଦ୍ୱନ୍ଦ୍ୱରେ ରଖାଗଲା, ସ୍ପଷ୍ଟତା ନାଇଁ ମିଲଲା, ମନ୍ତ୍ରୀମାନେ ଅଲଗା ଅଲଗା କଥା କହିଲେ, କାହାର କଥା ସାଙ୍ଗେ କାହାର ତାଲମେଲ ନାଇଁ ରହେଲା। ସେ ଭିତରେ ଫେର୍ ଯାହା ଯେନ୍ତା ବିରୋଧ ହେଲା, ଫେର୍ ସରକାରଙ୍କୁ ମାନବାର୍କେ ପଡ଼ଲା। ସେନେ ଫେର୍ ଆର୍ ଗୁଟେ କନଫ୍ୟୁଜନ୍ ଭାଗ ଚାଷୀଙ୍କର, ସେମାନେ କେନ୍କେ ଯିବେ, କାହାକେ କହେବେ, କାଣା କରବେ, ସେମାନଙ୍କର ଗୁଟେ କନଫ୍ୟୁଜନ୍ ରହିଛେ। ତ ସେଟା ବି ଗୁଟେ ଟେନସନ୍। ଆର୍ ଗୁଟେ ଟେନସନ୍, ସାରର୍ ଟେନସନ୍। ମାନେ ଗୁଟେ ଆଡ଼େ ସାର୍ ମିଲବାର୍ ନାଇଁ ବୋଲିକିରି ଚାଷୀ ଅଭିଯୋଗ କରୁଛନ୍, ଆର୍ ଗୁଟେ ଆଡ଼େ ଯେନ୍ଟା ରିଏକ୍ସନ୍ ଯେ ସାର୍ ଠିକ୍ ଅଛେ, ଯେତ୍କି ଦରକାର ସବୁ ଜିଲ୍ଲାରେ, ମାନେ ଯେତ୍କି ଦରକାର ସେତ୍କି ମଜୁଦ୍ ଅଛେ, କିନ୍ତୁ ଯେନ୍ମାନେ ଗଞ୍ଜେଇ ଚାଷ୍ କରୁଛନ୍ ସେଟା ଠିକ୍ ନାଇଁ କରବାର୍, ବରଦାସ୍ତ ନାଇଁ କରାଯାଏ ବୋଲିକିରି କହିଛନ୍, ମାନ୍ୟବର ମନ୍ତ୍ରୀ କହୁଛନ୍। କିନ୍ତୁ କେତେ ଗଞ୍ଜେଇ ଚାଷ୍ ହଉଛେ, କେନେ ହଉଛେ, କେନ୍ ମାନେ କରୁଛନ୍, ସେ ସବୁ ତଥ୍ୟ ବି ତ ସରକାରଙ୍କର ଏକା ପାଖେ ଥିବା। ସେ ଉପରେ ଯଦି କିଏ ମାନେ କାର୍ଯ୍ୟାନୁଷ୍ଠାନ ନେଇ ପାରବେ କି କିଛି ବି କରିପାରବେ, ସରକାର କରିପାରବେ। ବୋଲେ ଅଟକଉଛେ କିଏ ତାଙ୍କୁ? ତଥ୍ୟ ଗୁଟେ ବି ଦଉନ୍, ଲୋକ୍ ଯେନ୍ତା ଜାନବେ କେତେ ହଉଛେ, କେତେ ସାର୍ ସେଥିରେ ବ୍ୟବହାର ହଉଛେ, ଯେନ୍ଟା ଧାନ ଚାଷୀ ମାନେ, ଚାଷୀମାନେ ବ୍ୟବହାର କରବାର୍ କଥା। ଆର୍ ତାର୍ ସାଙ୍ଗେ ଆର୍ ଗୁଟେ ବି ଇଥର ଯେନ୍ଟା ଟେନସନ୍ ଚାଷୀଙ୍କର, ସେଟା ହଉଛେ ଯେନ୍ ବର୍ଷା ହେଇଯାଇଛି ଆର୍ ଚାଷ୍ ନୁକସାନ୍ ହେଇଯାଇଛି, ସେଥିର୍ ଭରନାଟା ସେମାନେ ପାଇବେ, କେବ୍ ତକ୍ ପାଇବେ? ମାନେ କେନ୍ତା ହିସାବରେ ହିସାବ କରାଯିବା, ଭରନା ମିଲବା, ମିଲବା ତ କେନ୍ ହିସାବରେ ମିଲବା? ତ ନାନାଦି ସମସ୍ୟା ଭିତରେ ଏନ୍ତା ଚାଷୀ ଘାଣ୍ଟି ହଉଛନ୍। ଗୁଟେ ଆଡ଼େ ମାନେ ସରକାରଙ୍କର ସଫଳତା କେନ୍ଟା 2 ବର୍ଷ ଭିତରେ ବଏଲେ ଗୁଟେ ମହିଳାମାନଙ୍କର କଥା କୁହାଯାଉଛେ ସୁଭଦ୍ରା, ଆର୍ ଗୁଟେ 3100 କଥା କୁହାଯାଉଛେ ଯେ ଚାଷୀ ବଡ଼ା ଖୁସ୍ ଅଛନ୍। କିନ୍ତୁ ମାନେ ସେଟା ତ ସରକାରଙ୍କର ମତ, ସେଟା ବି ଠିକ୍ ଅଛେ। କିନ୍ତୁ ତାର୍ ଯେନ୍ଟା ଅଲ୍ଟରନେଟିଭ୍ ଭ୍ୟୁ, ଯେନ୍ଟା ଲୋକ୍ ପଚରଉଛନ୍ କି ତାର୍ କାଉଣ୍ଟର କରୁଛନ୍, ସେ ମତର ଇ ଯେନ୍ ସମସ୍ୟା କଥା ସବୁ ଉଠଉଛନ୍, ଆର୍ ଯେନ୍ଟା କି ଗ୍ରାଉଣ୍ଡରେ ଦେଖବାର୍ କେ ମିଲୁଛେ, ଯେନ୍ଟା କି ଗୁଟେ ରିଏଲିଟି ଆଏ। ତ ଚାଷୀ ହଇରାଣ ବି ହଉଛନ୍, ଆର୍ ସମିଆ ସମିଆରେ ସାର୍ଟିଫିକେଟ୍ ବି ତାଙ୍କୁ ଦିଆଯାଉଛି। ସେମାନେ ଫେର୍ ଯୋଗ୍ୟ କି ନାଇଁ ସେ ଯେ ସେଟା ବି ସେମାନଙ୍କୁ ପ୍ରମାଣିତ କରବାର୍ କେ ପଡୁଛେ। ଫେକ୍ ଚାଷୀ, ନକଲି ଚାଷୀ, ଅଯୋଗ୍ୟ ଚାଷୀ, ମାନେ ସେ ସବୁ ବି ତାଙ୍କର୍ ସାଙ୍ଗେ ଯୁଡ଼ି ହେଇଛେ। ତ ସେତାର୍ ଅଗ୍ନି ପରୀକ୍ଷାରେ ବି ତାଙ୍କୁ ପାସ୍ ହେବାର୍ କେ ପଡ଼ବା। ଆର୍ ତାର୍ ସାଙ୍ଗେ ଇ ସବୁ ପାର୍ ହେଇକିରି ଫେର୍ ଯଦି ତାଙ୍କର୍ ଧାନ୍ଟା ଭଲ୍ ହଉଛେ ବେଲେ, ସେମାନେ ଯଦି ବିକି ପାରୁଛନ୍ ବେଲେ ପଇସାଟା ପାଉଛନ୍। ଆର୍ ସେଥିର୍ ମାନେ ସେ ଯେନ୍ ଇ ପୁରା ପ୍ରୋସେସ୍, ସେ ଭିତରେ ଫି ଦିନ୍ କିଛି ନା କିଛି ଚାଷୀଙ୍କର ଅଭିଯୋଗ ଆସୁଛେ, ହଇରାଣ ହଉଥିବାର କଥା ସେମାନେ କହୁଛନ୍। ଆରୁ ସରକାରଙ୍କୁ କେତେବେଲେ ଦାବି କରୁଛନ୍, କେତେବେଲେ ବିରୋଧ କରୁଛନ୍, କେତେବେଲେ ଗୁହାରି କରୁଛନ୍। ଏନ୍ତା ମାନେ ଫେଜ୍ ବାଇ ଫେଜ୍ ଚାଲିଛେ, ଚାଷୀଙ୍କର ସମସ୍ୟା ନାଇଁ ସରି ପାରବାର୍। ସପ୍ତାହକ 7 ଦିନ, 365 ଦିନ କିଛି ନା କିଛି ସମସ୍ୟା, କିଛି ନା କିଛି ସମସ୍ୟା। କେତେବେଲେ ଋତୁ ଚାଷ, କେତେବେଲେ ଡାଲୋ ଚାଷ, କେତେବେଲେ ରେଜିଷ୍ଟ୍ରେସନ, କେତେବେଲେ ସାର୍, କେତେବେଲେ ଟୋକନ, ଚାଲିଛେ ନ। ଆର୍ ଯେତେବେଲେ ବି ଗୁଟେ ପ୍ରସଙ୍ଗଟେ ମାନେ ଯଦି ଦେଖିଥିବେ ଗୁଟେ ଷ୍ଟାଇଲ୍ ଯେ ଜୋର ଧରସି, ଲୋକଙ୍କର ଭିତରେ ଆକ୍ରୋଶ ଦେଖବାର୍ କେ ମିଲସି, ଆର୍ ସରକାରଙ୍କୁ ମାନେ ବାଧ୍ୟ ହେସନ୍ ସେ ଉପରେ ଆସବାର୍ କହେବାର୍ ଲାଗି, ସେନେ ମନ୍ତ୍ରୀ ଦୁଇ ତିନି ଜଣ ଆସିକିରି ଗୁଟେ ଗୁଟେ ପ୍ରକାର ରିଆକ୍ସନ୍ ଦେସନ୍, ଯେନ୍ଟା କି ସେ ଯେନ୍ ପୁରା ଘଟଣାକେ ଆର୍ ଟିକେ କନଫ୍ୟୁଜ୍ କରିଦେସି। ଗ୍ରାଉଣ୍ଡରେ ଯେନ୍ ଲୋକମାନେ ଅଛନ୍, ସେମାନେ କନଫ୍ୟୁଜ୍ ଯେ କରବେ କାଣା, କାହାର କଥା ଶୁନବେ। ଏନ୍ତା ବି ହଉଛେ ଯେ ପ୍ରତିକ୍ରିୟା ତ ଦେଇଦେଲେ ମିଡ଼ିଆକେ ନେତାମାନେ, କିନ୍ତୁ ସେଟା ଗ୍ରାଉଣ୍ଡକେ ପହଞ୍ଚିଲା ବେଲକେ ମାନେ କାମ ତ ହେନ୍ତା ନାଇଁ ହୁଏ, କହିଦେଲେ ଖାଲି। ସରକାରୀ କାମ ତାର୍ ଫେର୍ ସିଷ୍ଟମ୍ ଅଛେ, ବ୍ୟବସ୍ଥା ଅଛେ, ତ ସେଟା ପହଞ୍ଚୁନ୍ ପହଞ୍ଚୁନ୍ କେନେ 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 ଡେରି ବେଲେ ସେଥିରେ ଫେର୍ ହଇରାଣ ହଉଥିବାର ଚାଷୀ ଏକା। ଆପଣ ଯଦି ରିଆକ୍ସନ୍ ଶୁନବେ, ଚାଷୀମାନେ ଏକା ସେ ବାବଦେ କହୁଛନ୍ ଯେ କେନ୍ ପ୍ରକାର ଘାଣ୍ଟି ହଉଛନ୍। ତ ମୋଟାମୋଟି ହିସାବରେ ଯଦି ପୁରା ପରିସ୍ଥିତିକେ ଦେଖାଯିବା, ପୁରା ରାଜ୍ୟରେ ଚାଷୀ ଅସନ୍ତୋଷ ଅଛେ। ଇଟାକେ ନେତା ମାନବେ କି ନାଇଁ ମାନବେ, ତାଙ୍କର ଉପରେ ପୁରା ନିର୍ଭର କରୁଛେ। ମାନଲେ, ତାର୍ ସମାଧାନ କଲେ ତାଙ୍କର ଲାଗି ଭଲ୍ ଆଏ, ନହେଲେ କେଭେ ନା କେଭେ ତ ସେମାନଙ୍କର ସାମ୍ନାକେ ଯିବାର୍କେ ପଡ଼ବା, ତାଙ୍କର ପ୍ରଶ୍ନର ଉତ୍ତର ରଖବାର୍କେ ପଡ଼ବା। ସେମାନେ ଲଢ଼େଇ କରି ବି ଶିଖିଛନ୍, ମାନେ ଚାଷ କରି ଶିଖିଛନ୍, କିନ୍ତୁ ଲଢ଼େଇ ବି କରି ଶିଖିଛନ୍, ନିଜର ହକ୍ର ଲାଗି ଲଢ଼ୁଛନ୍। ତ ସେମାନେ ଆକାଉଣ୍ଟେବଲ୍ ବି କରବେ ଯେତେବେଲେ ସାମ୍ନାରେ ପାଇବେ। ଇହାଦେ ବି କରୁଛନ୍, ଲୋକ ପ୍ରତିନିଧିମାନେ ଯେତେବେଲେ ଯାଉଛନ୍। ତ ଇ ପୁରା ପରିସ୍ଥିତିକେ ସମ୍ଭାଲି ପାରବେ। ସରକାରଙ୍କର ହାତେ ସବୁ କିଛି ଅଛେ, ରିସୋର୍ସେସ୍ ଅଛେ, ବ୍ୟବସ୍ଥା ଅଛେ, ଲୋକ ଅଛନ୍, ପୁରା ସମ୍ଭାଲି ପାରବେ। କିନ୍ତୁ ସେଟା କେତେ କରିପାରବେ, ତାଙ୍କର ଉପରେ ରହେଲା। ସେଥିର୍ଲାଗି ପହେଲା ଇଟା ମାନବାର୍କେ ପଡ଼ବା ତାଙ୍କୁ ଯେ ଚାଷୀ ଅସନ୍ତୋଷ ଅଛେ ଗ୍ରାଉଣ୍ଡରେ, ଆର୍ କେନେ ନା କେନେ ଯେନ୍ ହିସାବେ ହେଇପାର କଥା, ତାଙ୍କର କଥା ଶୁନାଯିବାର କଥା, ସେଟା ନାଇଁ ଯିବାର। ଆର୍ ସେଟା ଦିନୁ ଦିନକେ ବଢ଼ୁଛେ। ଜୁହାର।